أبكن እግዚአብሔር نهون እግዚአብሔር يمسكن اسكن እግዚአብሔር كركبلنا هنصلينا أملاك مسكن هاليلويا أتتصوّع كيف زملس زسمع أملاك أبزله هاليلويا እግዚአብሔር أبزله نتدليهم وزمتهم እግዚአብሔር أبزله هاليلويا السوق أبقى أرى أيتألمني أيدونغني هاليلويا السوق كل جزء on time እግዚአብሔር on time እግዚአብሔር أبزله هاليلويا እግዚአብሔር أبزله كم أبلو أبزي الله دليك همت إله الله هاليلويا ما كلارا باسي لا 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 مانتو الله እግዚአብሔር بلو هاليلويا الله እግዚአብሔር ድምጽ አይተሰምዕ ሃሌሉያ ንድምጽ አይተናፍቆ እግዚአብሔር አለኻ አብዝለኻ እግዚአብሔር ሃሌሉያ አብዝለኻ እግዚአብሔር ንድምጽ እትብህጎ እትናፍቆ ሃረር እትብሎ አቦ ሃሌሉያ ክትሰምዓኒ አብዝለኻ ሃሌሉያ ጸሎተይ ክትመልስ አብዝለኻ እግዚአብሔር كتنكفني أبزلها كتبارخني أبزلها هاللويا እግዚአብሔር أبزلها سمكا يبارخ ስለትርከበልና ነመስግነካ ለና እግዚአብሔር ኦ መንፈስ ቅዱስ ተመስገን ገጽካ ደሊና መጽኢና ለና ሞ እግዚአብሔር ሃሌሉያ እስኻ ብቆጽረኻ አብዝ ስለዘለኻ ነኽብረካ ለና መንፈስ ቅዱስ አብዝ ስለዘለኻ ነኽብረካ ለና ሃሌሉያ ነመስግነካ ለና አቦ ይግባአካ ክብሪ ይግባአካ ክብሪ ይግባአካ አምልኾ ይግባአካ ስግደት ሃሌሉያ ይግባአካ እልልታና እግዚአብሔር ይግባአካ አምልኾና ይግባአካ ኩለንትናና እግዚአብሔር ሃሌሉያ ይግባአካ እግዚአብሔር يقبأك أنت يمو زي تقبلنا كبها እግዚአብሔር موتات كلنا እግዚአብሔር زي نقرب كلنا እግዚአብሔር هاللويا بودخا بيسوس كريستوس مدحاني يبكانا هيوت يبكانا كابز عبي انت يالو እግዚአብሔር كابز عبي انت يالو نقبلو እግዚአብሔር هاللويا ماك لا راباس نايز مدرو كوتر اي زحلفي غويتا نايز مدرو كوتر عايز حلفي يسوس هاللويا اتنايز العالم هيوت هاللويا جنا حت كله غويتا جنا زي قرب كله غويتا هاللويا يسوس جنا مانم እግዚአብሔር ሃሌሉያ ገና ፍንፍን ተቀለኹ እግዚአብሔር ዝጸዋዕካኒ ስለይ ዝሞትካ ኢየሱስ ገና ፍረይ እግዚአብሔር በምስጋና ኣብ ቅድሜኻ ክከፍት ትብዓት ዝሃብካኒ ጎይታ ስምካ ብሩኽ ይኹን ሃሌሉያ ካብዚ ደዓብ ሞንታ ያሎ ዘይተቀበልኮ እግዚአብሔር ናይዝ ምድሪ ዝሓልፍ ይሕዋተይ ናይዝ ምድሪ ዝሓልፍ እዩ ሃሌሉያ نايز مدري يحلفي ترى إذا حلفي أيمسلكم it's nothing أتنايز العالم هيوت هاللويا كابز زعبي انت كن قبل كابزن العلي إذا ناي مدري إذا نحطه إذا زي جبرك على إذا كون اللي إذا it's nothing يا عواتي مسرحبنا يوكالك كندلينا عب سمايات جن مسمال أختي هاللويا قدوس نابلنا قدوس هاللويا سمكا يخبر الله እግዚአብሔር እስኻ ቅዱስ ኢኻ እግዚአብሔር ሓሪኻና ጸዊዕካና ገና ሙታት ከለና እግዚአብሔርና በሃቅሪብካና ያኸሞ ነመስግነካ ካብዝ ረዓብ ንቕበሎ ነገር የለን እግዚአብሔር እቲ ዝዓበየ ወድኻ ኢየሱስ ይብካና ያኻ እግዚአብሔር ሃሌሉያ
سمك يبارخ سم እግዚአብሔር ብሩኽ ይኹን እግዚአብሔር ዓቢዩ እግዚአብሔር ዓቢዩ እግዚአብሔር ዓቢዩ ሃሌሉያ يحواتي እግዚአብሔር ዓቢዩ አመስግንዎ እግዚአብሔር ዓቢዩ ንዓና ዝኾነልና እግዚአብሔር እኮ ብዙሕ ይበቃ ብቃላትና ክንገልጾ ኣይንኽእልን ኢና እግዚአብሔር ዓቢዩ يحواتي ዓቢዩ ኻበልዎ እስኪ ዓቢዩ ኻበልዎ اسخا قروميخا نسخا دنكيخا نسخا عبيخا نسخا قدوسيخا እግዚአብሔር ቅዱስይኻ እግዚአብሔር ቅዱስይኻ እግዚአብሔር ቅዱስይኻ ሃሌሉያ እግዚአብሔር ቅዱስ ይሕዋተይ እግዚአብሔር ዓቢዩ ቅዱስ ክነሱ ዓቢ ክነሱ ግን ንዓና ደልዩ ንዓና ፈትዩ ንዓና ፀዊዑ ካብዚ ንላዕሊ ነመስግነሉ ነገር የለን ኣሕዋተይ ካብዚ ንላዕሊ ነመስግነሉ ነገር የለን هاللويا السجوا سايناي هاللويا السورة إتناي نسو حبيناي نسو مركوسناي نسو ردي إتناي هاللويا بزت حقوسي حواتي እግዚአብሔር ይዋልታኹም ኣብ እግዚአብሔርኩም ተጸጊዕኩም ኣብ ተዓቢዝ ኾነ እግዚአብሔር ኣብ ሰማይን ምድርን ዝፈጠረ እግዚአብሔር ቃላት ዘይገልጾ ቃላት ኣፍና ዘይገልጾ እግዚአብሔር ኣብይኹም ተጻርስ ባይኮንኩም ተጸጊዕኩም ኣብ መንግስቲ ኮንኩም ተጸጊዕኩም ኣብ ሓደ ሃፍታም ሰብ ኣይኮንኩም ተጸጊዕኩም ልዕሊ ሁሉ ዝኾነ እግዚአብሔር ሃሌሉያ ልዕሊ ሁሉ ዝኾነ እግዚአብሔር ነዚኹም ተጸጊዕኩም ወደለኹም ሃሌሉያ በዚ ኣመስግኑ ሃሌሉያ በዚ ነመስግን ካብዚ ዝዓቢ ነገር የለን ሃሌሉያ እግዚአብሔር ተመስገን እግዚአብሔር ተመስገን ነመስግነካ ኣለና ከመይ ዓብ ዕጫ በፂሕና እግዚአብሔር ከመይ ግሩም ዕጫ በፂሕኒ እግዚአብሔር ስምካ ክጥውዕ ንስምካ ክባርኽ ውሉድ ክበሃል ካብዚ ዝዓቢ ዕጫ የለን እግዚአብሔር ኣመስግነካ ኣለኹ ስምካ ይባርኽ ከናፍርኩም ከፊትኩም ኣመስግኑ ኣሕዋተይ ስም እግዚአብሔር ብሩኽ ይኹን ስም እግዚአብሔር ብሩኽ ይኹን ስም እግዚአብሔር ብሩኽ ይኹን ሃሌሉያ يحواتي نايز مدري دقيمة خنقركم نايز مدري بك حلافي تمناوي بك تمناوي زي منو زي تقب هاللويا ننصبح حدش نغون እግዚአብሔር هاللويا سبكو يحواتي نغزو ملس انت يلكايس كتلعكا يخيل يتلعكا يخا قال املاكم يلولو እግዚአብሔር ግንኩም ኢኮነን እግዚአብሔር ግን ደሞር ኣብ ቅድሚ እዚ ተመላለስና ሃሌሉያ ከምዚ ዝበለ ኣምላኽ ይዘለና ዘይመኑ ዘይስልችዎ ሃሌሉያ እግዚአብሔር ይባርኽ እዚ ኣምላኽ ኣምላኽኩም ማክላራ ባሳና ማንቱ ተጠፊካስ ጠፊካ ዘወደይ ጠፊክ ዛጓለይ ዝብል تمالي أقاطعمي كنغروكم سي بي ام دويل ليسي نعلل نيرنا عتا بي ام طفي كامبري ليو دهون كدا طفي كام دوالي ليس مچم እግዚአብሔር ከአኮ ከምዚ አይዝብለና እግዚአብሔር ሲ ጠፊና ካዶ ነው ብሎ ይልኒ ጠፊ ካምበር እግዚአብሔር አቤለኻ እዚ ገበር ካለ እዚ ዘይራህ ካለ ይዝምበር ጎዲልኒ ይዝምበር ኮይኑ ኮሚና ነው ብሎ እግዚአብሔር أنا بتأشي كارو እግዚአብሔር إلنا جناي نفلتن أبقالو هنقدل كلنا እግዚአብሔር أبي الله خاودي أبي الله خاولودي كاب صلوت كنقدل كلنا خفقر كنقدل كلنا كاب حبرت كنقدل كلنا أبي الله هم يزبل أبيكم زمدك أيزبل اسكالوم بقى كاب حقفها خيت أفق እግዚአብሔር هاللويا كاب أجرها خيت أفق كاب فقرك خيت أفق እግዚአብሔር ردعني كنبلوينا እግዚአብሔር يمسكن يردئ دمصنا زنافق እግዚአብሔር دمصهم زنافق እግዚአብሔር هاللويا ننمعالتي بقى ገጹ እንደልስ ዝናፍቅ እግዚአብሔር هاللويا ጠፊእኩም እኔ ከይትብለና ጎይታ ሃበን ጥራይ ከይከውን ጸሎትና እግዚአብሔር
قبرلي تراي كيكون صلوتنا እግዚአብሔር ገጽካ خندلي እግዚአብሔር ኣብ حقفኻ خنማሙቕ እግዚአብሔር ምስ ፍቃድካ خنمላለስ እግዚአብሔር ኣብቲ ትደልየና ቦታ خنርከብ እግዚአብሔር ሃሌሉያ كميلنا نتصلي حواتي أفتي تدلين نبوتها خركب بك نفقادك خجبر نقالك خجبر نحسابك خجبر رديئتها يا خان السخا هاللويا رديئتنا إجزي أبير حواتي يردي إجزي أبير منفس قدوس رد عني بلو هاللويا أفتي السخا تركب له خركب أبحق فها خركب ننتصب حاجتك خدلي نجتك خنافقو እግዚአብሔር ይመስገን እግዚአብሔር ይመስገን እግዚአብሔር ይመስገን እግዚአብሔር ይመስገን ምስጋና ወስድ ዝግበኦ ንስበይኑ ጥራይ ሃሌሉያ ይሕዋተይ በቃ እዚ አምላኽ አምላኽና ገጽና ዝናፍቕ በቃ ንንጽባሕ ገጸይ ትብህጎ ትናፍቆ ድምጸይ ትናፍቆ እግዚአብሔር ከምኡ በልዎ ድምጸይ ትናፍቆ ደስ ይብለካ ሃሌሉያ أبدهم كوينا كواجتو دمتنا هنسمع خلنا سي እግዚአብሔር ባህ ይብሎይ ምክንያቱም አብካላ አይከና ናዊና መጽና ናብ እግዚአብሔር ኢና መጽና ክትወድቁ ሆለኹም ክደኽሙ ሆለኹም ሕዋተይ ናብ እግዚአብሔር ምጹ ናብ ካላ አይትኺዱ ናብ እግዚአብሔር ምጹ ጸጊሉ ዘተስእንሱ ጥራይ ሃሌሉያ እግዚአብሔር ይመስገን ስም እግዚአብሔር ብሩኽ ይሁን ሃሌሉያ ኦ መንፈስ ቅዱስ ንዝት ድምጸይ ስለትብህጎ መስግነካለሁ ገጸይ ስለትብህጎ መስግነካለሁ ድምጸይ ስለትደልዮ መስግነካለሁ ስለትሰምዖ የመስግነካለሁ ሃሌሉያ እግዚአብሔር ንድምጽና ስማዕ ስምካ ይባረኽ ስምካ ልዕል ይበል መንፈስ ቅዱስ ሃሌሉያ هاليلويا تبارك سيار نمسكنك علينا بناي منفس قدوس كدمنا እግዚአብሔር ነዝቦት አዝختملኦ ይጽልያለሁ ብናትካ خبر ይختملኦ እግዚአብሔር ይጽልያለሁ ስጋ እንደምን ጸጥ ክብል በኢየሱስ ክርስቶስ ስም ይጽልያለሁ እግዚአብሔር ስጋ እንደምን ጸጥ ይበል በኢየሱስ ክርስቶስ ንድምጽኻ ንድሃይካ ጥራይ ክንሰምዕ እግዚአብሔር ነትንስኻት ብለና ጥራይ እግዚአብሔር ከነቅልብ በዝማዓልት ዚ ይጽልያለሁ በዝረፍድ ዚ ይጽልያለሁ ሐሳባትና ይጠርነፍ በኢየሱስ ክርስቶስ ሐሳብ ዝሰርቅ ኩሉ ናያጋንንት ምኽሪ ናብዝ ጉባኤ ዝተላእከ ዘበለ ኩሉ ብሽም ኢየሱስ ክርስቶስም ካብዝ ጉባኤ ይገናሕ እግዚአብሔር መንፈስካ ናይ መንፈስካ ደመና ግን ይምላ ብሽም ኢየሱስ ናይ መንፈስካ ደመና ይምላ ተዛረበና ጎይታ ምለሰና ጎይታ ገስጸና ጎይታ ባርኸና ጎይታ መንፈስካ አተርክሰና እግዚአብሔር ንዓኻ ደሊና ኣለና እግዚአብሔር ንሕቁፍኻ ደሊና መጺና ኣለና እግዚአብሔር ካባኻ ገለ ደሊና መጺና ኣለና እግዚአብሔር ከምቲ ዝመጻናዮ ከይንምለስ በኢየሱስ ክርስቶስ ስም ይጽልያለሁ ሓንቲ ነፍሲ ከምቲ ዝመጸቶ ሆይትወጽእ ጽልልሁ ብሽም ኢየሱስ ክርስቶስ ስም እግዚአብሔር ከከምቲ ዘልየና ንስኻ ትፈልጥ ኢኻ ሞ እግዚአብሔር ከከምቲ ዘልየና ተቀብለና ይጽልያለሁ መንፈስካ ዝጉባኤ ይግዛዕ ብሽም ኢየሱስ ክርስቶስ ስም ንሁሉም ዘገልግሉ እግዚአብሔር በመንፈስካ ተደሪኹም ከገልግሉ ይጽልያለሁ ናትካ ክብሪ ናትካ ህላውነት ናትካ እግዚአብሔር አምላኸይ ብርሃን ኣብ ዝጉባኤ ይኹን ብሽም ኢየሱስ አሜን أملاخ من نقابي بعلبان أملاخ من هاليلويا
ስም እግዚአብሔር ይባረክ ነዚ ጽኑዕ ዝኾነ አምላኽና ጽኑዕ ምድሓና ረድኤትና ዝኾነ ነመስግነና ሃሌሉያ ልዕልበል መወዳድርቲ ዘይብሉ ዝመሳሰሎ ዘይብሉ ሃሌሉያ ጽኑዕ እምባና ጽኑዕ ረድኤትና ሃሌሉያ Hallelujah.
معه أملاك كندي زي من مرفرخا بمحرات بصليب ملويها قويتا يقبعك إلتا هاليلويا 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 أمليخك باريخك يسوس إسجدلك بفتاوي إكسئك أمليخك أمليخك باريخك يسوس إسجدلك بفتاوي إكسئك هاليلويا مسكانا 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 لعها نايهودا مسايها عالسماي عمدري منو ملكي زلوكا وهاليلويا كبريها هاليلويا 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 أمليخك باريخك يسوس إسجدلك بفتاوي إكسئك أمليخك باريخك يسوس إسجدلك بفتاوي إكسئك مسكانا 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 لعها نايهودا مسايخا هاليلويا عالسماي عمدري منو ملكي زلوكا وهاليلويا كبريها هاليلويا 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 أمليخك باريخك يسوس إسجدلك بفتاوي إكسئك أمليخك أمليخك باريخك يسوس هاليلويا إسجدلك بفتاوي إكسئك أمليخك أمليخك باريخك يسوس إسجدلك بفتاوي إكسئك هاليلويا هاليلويا زيك خالي أيفلتن أملاخي لدي ما يسجن نسخي خان عيب الحنين زويك لك أملاخي زيك خالي
ንስኻስ ኣምላኸይ ጎይታዬ ጎይታዬ ንስኻስ ኣምላኸይ ኢኻ ዘይካኻ ካልእ ኣይፈልጥን ኣምላኸይ ለድማ ይሰግድ ንስኻ ኢኻ ንዓይ መልሕነይ ዝውከለካ ኣምላኸይ ዘይካኻ ካልእ ኣይፈልጥን ኣምላኸይ ለድማ ይሰግድ ንስኻ ኢኻ ንዓይ መልሕነይ ዝውከለካ ኣምላኸይ ዘይካኻ ካልእ ኣይፈልጥን ኣምላኸይ ለድማ ይሰግድ ንስኻ ኢኻ ንዓይ መልሕነይ ዝውከለካ ኣምላኸይ ጎይታዬ ጎይታዬ ንስኻ ኣምላኸይ ጎይታዬ ጎይታዬ ንስኻስ ኣምላኸይ ኢኻ ጎይታዬ ንስኻስ ኣምላኸይ ጎይታዬ ጎይታዬ ንስኻስ ኣምላኸይ ኢኻ ንዓኻ ጥራይ ንዓኻ ጥራይ ንዓኻ ጥራይ የዘምልኽ ኣምላኽ ሰማይ ንዓኻ ጥራይ ንዓኻ ጥራይ ንዓኻ ጥራይ የዘምልኽ ኣምላኽ ሰማይ ንዓኻ ጥራይ ንዓኻ ጥራይ ንዓኻ ጥራይ የዘምልኽ ኣምላኽ ሰማይ ኣምላኽ ሰማይ ንዓኻ ጥራይ ህወ ንዓኻ ጥራይ ንዓኻ ጥራይ የዘምልኽ ኣምላኽ ሰማይ የሱሰይ ጥራሕ የሱሰይ ጥራሕ የሱሰይ ጥራሕ የሱሰይ ጥራሕ የዘምልኽ ኣምላኽ ሰማይ የሱሰይ ጥራሕ የሱሰይ ጥራሕ የሱሰይ ጥራሕ የዘምልኽ ኣምላኽ ሰማይ ክባርኾ ክባርኾ መመሪሴ ልዕሊ ኩለዮ ትኽቡር ስምካ ልዕሊ ኩለዮ ትኽቡር ስምካ ክባርኾ መመሪሴ ልዕሊ ኩለዮ ትኽቡር ስምካ ልዕሊ ኩለዮ ትኽቡር ስምካ ክባርኾ መመሪሴ ልዕሊ ኩለዮ ትኽቡር ስምካ ልዕሊ ኩለዮ ትኽቡር ስምካ ክውድሶ ክውድሶ መመሪሴ ልዕሊ ኩለዮ ትኽቡር ስምካ ልዕሊ ኩለዮ ትኽቡር ስምካ ክባርኾ ክባርኾ መመሪሴ ልዕሊ ኩለዮ ትኽቡር ስምካ ልዕሊ ኩለዮ ትኽቡር ስምካ ክውድሶ ክውድሶ መመሪሴ ልዕሊ ኩለዮ ትኽቡር ስምካ ልዕሊ ኩለዮ ትኽቡር ስምካ ክውድሶ ክውድሶ መመሪሴ ልዕሊ ኩለዮ ትኽቡር ስምካ ልዕሊ ኩለዮ ትኽቡር ስምካ ክባርኾ ክባርኾ
مملسة لكل يوت خبر سمعة لكل يوت خبر سمعة كودي صوت مملسة لكل يوت خبر سمعة لكل يوت خبر سمعة زبلسن زلك عبرك منفس قدس هاليلويا هاليلويا أملخنا لعلو كل إخا هاليلويا تقيمنا حنا مسؤولين هاليلويا Thank you Jesus سماي زفان كامدر مرقص يخندا بالنادم
ሰማይ ብቂ ሓታ ሲኦ መዝሙር ዘሚሮ ኣነ ወይንሶ ዓብብ ለካ እግዚአብሔር ዓብብ ኢኻ ብድሙቕ ብርሃኖ ዓቢኻ ኢሎ ክብርኻ ገሊፆ ኣዋጅ ሰማይ ብቂ ሓታ ሲኦ መዝሙር ዘሚሮ ኣነ ወይንሶ ዓብብ ለካ እግዚአብሔር ዓብብ ኢኻ ሰማይ ምድርን ኣልዒሎም ንድምፆ ኩሎም ፍጥረታት ኣልዒሎም ንድምፆ ኩሎም ፍጥረታት ኣልዒሎም ንድምፆ
نزحسبو للعلي أولسكاس ليك علي الليلتاي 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 يملا يوسف عنك فالي من الليل صبري هاليلويا اسم እግዚአብሔር ይባረክ كل خبري كل عللتا تتقاليل نعي خنو آمين እግዚአብሔር ይመስገን ከመይ ሀዲርኩም ከመይ ቀኒኹም ክብርን አምላኽና ይሁን ኢየሱስ ክርስቶስ ጎይታዩ እስኪ ሁሉ ጊዜ ወትሮ ሰንበት ከምንገብሮ ዝናድና ቢልና ስለ ህዝብና ስለ ሀገርና ድማ ክንጽሊና እና ዝረኸብናዮ ናጽነትን በረኸትን ኣብ ምድርና ድማ ዘለው ቅዱሳን ክረኽቡ ሀገርና ህዝብና ሰላም ክረክብ حتصير صلوت كنصلينا ናይ ዘላለም አምላክ ቅዱስ እግዚአብሔር በጎይታ በክርስቶስ ኢየሱስ ስም ስለዝረፍ ደዚና መስግነካ አለና ጎይታ ከምዚልና በቅድሜኻ ናአኻ ክነምልኽ ንስምካ ክነአጥን ናአኻ ዝኸውን ክብሪ ክነምጽእ ጸጋኻን ምህረትካን ስለዝደገፈና ተመስገን ጅድማ ንጽልይ እግዚአብሔር አቦዬ ኣብ ምድርና ንዘለው ቅዱሳን እግዚአብሔር አምላኸ በኢየሱስ ክርስቶስ ስም ስኻ ከተሐስቦም ዝንህና ዝረኸብናዮ ናይ አምልኾ ናጽነት ክረኽቡ ወንጌል ኣብ ሃገርና እግዚአብሔር አቦዬ በኢየሱስ ክርስቶስ ስም በኃይሊ ክስበኽ እግዚአብሔር አምላኸ በሽም ኢየሱስ ክርስቶስ እግዚአብሔር አምላኸ ንጽልይ ያሎና እግዚአብሔር ዘመን ከተምጻልና በጎይታ በኢየሱስ ስም ንጽልይ ያሎና እግዚአብሔር ሃገርናን ህዝብናን በወንጌል እግዚአብሔር አቦዬ ዝብጽሃሉ እግዚአብሔር አምላኸ ዘመን ከተምጽ ንጽልይ ያሎና ፈቆዱ ድማ እግዚአብሔር ዝተበተነ እግዚአብሔር አብዞ ሽግር ኣብ ሱዳን ኣብ ዝተፈላለየ ሃገራት ንዘለው ስደተኛታት አብዙ አይነት መከራ ንዘለው በዛ ሰዓት እዚኣ ንሐስቦም አለና ምላኸ ይስኻ ካብ ሰማይ ካብ ላዕሊ ካብ አርያም ረድኤት ካባኻ እግዚአብሔር ክሰደሎም ንልምነካ አለና ንሃገርና ሰላም ግበር በኢየሱስ ክርስቶስ ስም ንሱዳን ንኢትዮጵያ ንሁሉም ጎረቤት ሃገርና ሁሉ በኢየሱስ ስም ሰላም ይሁንሎም ጎይታ ነዛን ነብረላ ዘለና ምድሪ ካናዳውን በኢየሱስ ስም ንባረኻለና ንካልጋሪ ንባረኻለና መራህታ ሽማምንት ሁሉም በኢየሱስ ክርስቶስ ስም ካባኻ ዝሆነ ምስተዋልን ጥበብን ይርከቡ ጎይታ ስለ ሁሉ ደጊምና ክብርን ህበካለና በኢየሱስ ክርስቶስ ሕያው ስም እስኪ በጭብጨባ በእልልታ ነዚ ጎይታ ዝኽንባረ ኾይና እግዚአብሔር ዝተመስገነ ይሁን ክብርና አምላኽና ይሁን ኢየሱስ ጎይታዩ መጀመሪያ ብዙ ጊዜ ብለኩም ናይ መጀመሪያ ቤተክርስቲያን ሓደ ባህልን ይርዋ ሰላም ምትሕልላፍ ድበሃል ኣብ ጎንኹም ንዘሎ ሰብጂ ደሓንዲኻ ኣይትብልዎን ከምቲ ሁሉ ጊዜ ዝብለኩም ደሓንዲኻ ተልካዮ ብዙ ዝኾነ ነገር ክህሉ ስለ ዝኽእል ዝንዝን ክብለና እዩ ንህና ግን እጂ ሓደ ነገር ኢና ንብሎ ሰላም ናአኻ ይሁን ክንብሎ ኢና ክንተስኢና እሞ ንሰለስተ ሰብ እስኪ ሰላም አተሐላልፉ ኣብ ነገሩ ሁሉ ሰላም ናአኻ ይሁነልካ passing the peace ሰላም ይተሐላለፍ ሰላም ናአኻ ሓፍተይ ሰላም ናአኻ ሓወይ ሰላም ናአኻትኩም ሃሌሉያ እግዚአብሔር ይመስገን ሙት እኮ አብገዙ አቀሚጡ እንተ ሆይኑን
سلام نأخيخن كنبلوينا እግዚአብሔር ይባረክ ኢየሱስ ጎይታዩ ሰላም نأخاتكم ይሁን ሎም ድማ ለመጀመሪያ ጊዜ ናጵኔል ቤተክርስቲያን ዝመጸ ጋሻ እንተሎና ሰላም ናይ መባል ለማዳሎናሞ ሎማልቲ ለመጀመሪያ ጊዜ ምሳና ንጎይታ ከተምልኹ ተኽብሩ ዝመጻኹም ጋሽ እንተለኹም ሰላም ክንብለኩም ራይ ዝሐወይ ሓፍተይ ካብ ዘለኹም ወተስኡሞ ሽምካን ካብይ ከም ዝመጻኻን ተላለየና ጎይታ ይባርካ ሄኖክ ካብ ናሽቪል ቴነሲ መጽዩና ሓፍተይከ ራይ በአልቤቱ ያ አርያም ካብ ናሽቪል ማለቱ እግዚአብሔር ይመስገን ቴንኪዩ እግዚአብሔር ይባርኩም ካሎት እንተለኹም ራይ የብልናን መስለኒ እግዚአብሔር ይመስገን ሎም ማልቲ ናይ አቦታት ማልቲዩ አብ ካናዳ ካብ ዘሎ ጽቡቅ ባህለታት መቼም ሓደ ናይ አቦታት ማልቲ ናይ አዴታት ማልቲ ዝባሃል አሎ እግዚአብሔር ይመስገን ስለዚህ ሃፒ ፋዘርስ ዴይ ህፃናት ድማ ገለ ጊፍት ነቦታት ክቡናዮም ስለዚህ ህጂ ናአታቶም ናብ ዝኽጽውኤ ከሙን ድማ ዮሲያስ ወድና ድማ ሓደ ግጥም ከንብበልናዩ ዮሲያስ ናብ ዝኽድሞዬ ህፃናት ድማ ሕያባት ክቡናዮም ማለት እዩ አጣቆሉ ባ በትግርኛ ይድማ ደንብብ عندي تفرطوا انتو خوينكم ناي فاذر ديو كمبلكم خبرات ولدنا حودنا حتنا بفليخا أبوتنا انقوعنا معلتي أبوتنا أبصحنا اندبنا حقوس نقصلكم قالنا أبونا دينا قنا حسنا سزخونا سلت مرحنا تقالينا كلتكم ولدنا يماناي تسقماي عنتنا سلزخونكمنا أزيانا نفكركمنا عدمنت عنا نمنا قالنا انت خونه لومي معلتي نوبوت كاب كونت فليتي كاب تمرت خوينا حريتي اسكسل ابوتات حنسا وكنزتي ابوتاتنا ازيان فتوكم جزاك موتون صبيكم متمصخم نربشكم دادي دادي نبلنا نصوعكم حتوتات نهبكم طلعنا نقبلكم إزيو مجلتي فقرنا جنا هتأنا سزخنا سلزي بسلنا وسيات لي حديقتني كم زجرتني جروني قدي نبل سمعني انت خونه مسعبنا مسقبزنا مبتعا يخوننا كن حكسكم إنا كبرت أبودتنا نفكركم إنا قوتا يبارككم ራይ እግዚአብሔር ይማረክ እስኪ ደጊምኩም አጣቆሉ የሲያስ አምላክ ባረካ እግዚአብሔር ይመስገን ክብርና አምላክና ይሁን ባሪ ህጅና በሎም አልቲ ዘለነ አናውንስመንት ከሰግሬ ጋሻ ኳይ ኮነን ድማ ማኸልና ገናሎ ሐውና ነብይ ምስጉንሞ እስኪ እንቋዳሃን መጻኻኽን ብለይና እግዚአብሔር ይመስገን እግዚአብሔር ይባረክ ነዕረፍቲ ናብ ዝካል ጋር መጽዩ ስለዚህ ቤተይን ቤተሰበይን ይኹም ይሉስ አማ አኸልና ተረኺቡሎ ስለዚህ እንቋዳሃን መጻኻን በሎ ደጊምና ንፈትወካ ኢና እግዚአብሔር ይባረካ ክብርና አምላክና ይኹን ካሊ ጊዜ ብሰፊሁ ንአገልግሎት ከመጸና ህጅግን ከም ቤተሰብ ምሳና ከሐብር ዛሰንበት እዚያዩ አማ አኸልና ዘሎ ከሙ ድማ ስለዝገበርካ ቴንክ ዩ አምላክ ባረካ መደባትና ከላልየኩም ከምቲ ሁሉ ጊዜ ዘሎት መደባትና ከም ዘሎ ወይ ዘሎ just ንምድጋሙ ደይኮነን ደግሞ ደለና ክነገር ከለና መታን ንኽትመጹ ቶም ዘይተሳተፉ ክትሳተፉ እዩ ሶሉስን ሐሙስን ምሸት ብዙም ዝካየድ ካብ ሰዓት 8 ክሳብ 10 ጸሎት ከመን ድማ ናይ ቃል እግዚአብሔር ጊዜ ሎ ኩል ጊዜ ሮብኡ ድማ ካብ ሰዓት 6 ኣብዚ ቦታ እዚ ጸልዮም ወጽዮም ድማ ወንጌል ዝነግሩ ይሕዋት አለው ኩላትና እዚ እዮን ኩላትና ስለዝኾነ እዱማቲና
عربي كاب ساعات شدشتن فرقان جميرو دما بقوانقوا انجليش دغبر ናይ ደቅና ዝኸውን መንእሰያት ዝኸውን እድሜኦም ካብ 13 ዓመት ንላዕሊ ዘለው መደብ ኣሎ ስለዚ ደቅና ኣብዚ ክመጹ ኣብ ዙርያና ዘለው ደቅ ኣሕዋትና ኾን ካልኦት ናብዚ ክነምጽዎም ነተባባኣኩም እግዚአብሔር ይመስገን ቀዳም ድማ ጽቡቕ ዝኾነ ግሩም ዝኾነ ናይ ጸሎት ካብ ሰዓት 5 ክሳብ ሰዓት 8 ገፊሕ ናይ ጸሎት ጊዜ ከምኡን ድማ ናይ ትምህርቲ ጊዜ ኣሎና ቀዳም ደይ ትመጹ ሰባት ደይ ተሳተፉ ንስኻትኩምን زي مدب يملكتكم يمو كتبابعكم دلي እግዚአብሔር ይባርኩም ስለዚህ ኩላትና መጽኢና ብዛዕባ ገዛርስና ብዛዕባ ቤተ ክርስቲያን ብዛዕባ ዛከተማን ሃገርናን ማህበርናንሲ ንጽልየሉ ጊዜ ይሞ ኩላትና ኣብዝ ተሳተፍቱ ክንከውን ኢንከሬጅ ገብረኩም እስኪ ጥቃኹም ዘሎ ሰብ ይመጽእ ይሁን አይመጽእ አይተፈልጦን ይሁን ግን ይመልከተካ እዩ ጥራይ በሉ ለስኪ ዝናይ ጸሎት መደብ ይመልከተካ ይበሉ ላይ እግዚአብሔር ይባረክ እግዚአብሔር ይመስገን ሰንበት ድማ ኩል ጊዜ ሰለስተ መደባት አለና ንጎ ሰዓት 9 ዛህር ድማ 11 ፈረቃን እዛ ዘለና ያ ማለት እዩ ሰዓት 5 ድማ ናይ ምሸት እጂ ኣብዛ ኸለይቲ መደብ ከምዚኣ ሓሩር ካብ ዝገብረልና ገለ ማገልገልት ድኾንኩም ኣነ እጂ በሐቂ ተቀዳመይት ፕሮግራም ጽቡቕ ይድፈቷና ከማኸትኩም ተዝኸውን ተቀዳመይት መደብ ተሳቲፈ ታብምልእታ ዘላት ዝተረፈት ሰንበተይ ድማ ንኻለ ነገር ክትከውን ሲ ወሰድኩዋ ነይረና ከረጅ ገብረኩም ተቀዳመይት ሰርቪስ ድማ እንዳመጻኹም ክትሳተፉ ማለት እዩ ሰንበትኩም ድማ ፍሪ ትኾነልኩም ስለዚህ ሰዓት 9 11 ፈረቃን ንመናእሰያት ድኸውን ድማ ሰዓት 5 ናይ ትግርኛ ኮይኑን ንመናእሰያት ዘተኮረ መደብ ሳልሰ ያሎና ሎማልቲ ፓስተር ሜል ስለዘገልግለና ናይ ምሸት ፕሮግራሙን ማለት እዩ ደቅኹም ድማ ዓርብ ዘሳተፉ ኣብዚ ናይ ሰንበት ምሸት ከተምጽዎም ወይ ክትልእኽዎም የተባባአኩም ሎም ምሸት ንሱ ይዘገልግሎም ማለት እዩ እግዚአብሔር ይመስገን እዚኣ ወረቀት ክትእድለና ያዳሕራይ ሶ እንታይ አትብል ናይ ክረምት መደብ ንቆልኡትን መናእሰያትን በጋጣሚ ብዘይ ፕላን ገጅፋያ ካብልክ ንላሊ ክትሕዝዋ ተሸግረኩም ተሆነ ወይ ተሰኪምኩም ዲኹም ወይ ገለ ከም ድላይኩም ሰድዋ ኤኒዌይስ ግን ናይ እዚ ህጅ ጁላይ and ኦገስት ደቀና ትምህርት የብሎም ስለዚህ ቤተክርስቲያን ዝተዳለው استفلالي مدبات اللمو بزعباز مدبزي كتفلتو متانيو نهبكم زلنا أب كالندرنا اللو قاليو جولاي سلستك ساب شوعات لكتي تمرت مستودة جولاي نايم جمريا ويك VBS اللونا زي vacation bible school كاب ساعات تشعات نقو جميرو كساب ساعات سلسته أبزبوتازي ندكنا ادميهم بدميهم دايكون أو كاب تمرتهم كيد كاب قداماي كفلي كساب شاموناي كفل زلو أبز سمون زي تمرتو تداليو اللو مالو صوتا تداليو اللو مالو سلازي زا سمون بملئتا كمهارو متان كتم صوام تخليهم كن بوتا صبت سلازلونا أبز وش تسلا نقبرو نوصدو تمهارو ويدما نحزوم سي توسنا قطريو سلازي تا ممزقبيت كتل أخلنا يا فايبر شو قدمنا تتمزقبنا قداموس تمزغبو تتملئ عملي مالته لذي قدمنا نمزغب ابزا سمون زيا كلكمينا زيا قداميتيا تخليت دما بزو غزينا نغرناكم صنيحنا لنا اب سني سايد ناي مناسيات ناي قلؤت كامبالو زون صبق اغلغلوتيو بروجراميو ስለዚህ ካብዝ ተፈላሊ አብያተ ክርስቲያናት ከይዶም ቆልኡት አቡ ዝመሃሩሉ استفرالية تمرتات عمله جلز وصدلو كمون دما أبي ود أمام كال سكيلز ون زمهارو ليو سلزي زون كتمزجبو متان أبزتي إنفورميشن كترخبويهم دحر جولاي فيرست أغسطس يتغلو مدبات ببت أدمي ما بستزرزيرو لكم الله اتواجاجن كتوسخ يا دحر جولاي فيرست لزي تخيلكم أبزا جولاي فيرست كلمة مخانس كتمزجبوهم بلان كتجبرو نتبع أكم مالتيو بمغنيات جنزب دما قلوت بزو حلني ويقال يحاصرني قال انتلكم تي كامب دكايدو بعلاتهم قال حجزي قبريو سلازي بمغنيات جنزب سي دقهم اي تترفوهم نقرونا مو ابلاي كنقبرينا سلازي بمغنيات جنزب سي اي تترفوهم سالساي دما قدام ابز حلف سمر قدام اب غيزي صلوتنا ابز كوسو قال باسكيت قال نتصاوتهم نيرنا እጅግን ቁርብ ድማ በስተዳረጀው መንገዲ ነታ ጁላይ and ኦገስት ዘላ ቀዳም እድሚኦም ካብ 10
كساب 15 نزلوا نتصاوتنا دما سنبت ወይ ኣብ ካል ግዜ ዘይማሃርዎ ኣብ ማህበራዊ ህይወቶም ዝጠቅሞም ነገራት ድማ ክንምህሮም ተዳሪና ኣለና ዝተፈላለዩ ተማሃሮ ተአሚን መማሃራን ከም በአለ ኢንጂነር ሳምሶን ሳሲ ኢዮብ ኒያት ካልኦት ኤደን ካልኦቱን ዝምህርዎ መደብ ክኸውን እዩ ሕራይ ክሕግዘኒ ይመጽኡ ዘሎ كبرنا أملاخنا يخون سلزي أبزي قدام جولاي and أغسطس أدميهم كاب 10 تكسا 10 تهمش تنزلوا كوسوغنا تصاوتهم باسكت جلس تفلالي هنا تصاوتهمنا كم زبالكم دما كال كاب تمنفساوي تمرت ونوصاي زغونسي كن مهروم سلازغونا حجيت مدب كساتفون دليوم قلؤت زوم زبالكم ممهران غيزيوم سويهم ديم دمصو اتوم ولد دما كنمصوم دحر كوينا امزغبنا تنتخاتالي قدام دحرام صينايوم كمو عينت مدب كلوناي ناي موداتها ابز سمرزي نمناسيات كمون نخلاتنا ابيتون كخون دخل دما ناي موداتا زلو مدب حموس ححصير كورسات نهبالونا كم تفلطو هجي بحفتنا فيبن بزعبا راي زملكته يوهابالو نسو لك مستود بقطتا كاب جولاي 13 كسا اوغست 30 حدن دما نشمونت سمون زغيد the bible course دبحال بايبل سوسايتي زدالو ويو مصحف አለዎ ቪዲዮታት አለዎ መጽሐፍ ቅዱስካ በሸሞንተ ሰሙንሲ ሐፈሻዊ ፍልጠት ክትረክብ ዝገብረካ ኮርሲዩ ነዚ ኮርስ ድማ ክትወስዱ ክትምዝገቡ ኢንከሬጅ ገብረኩም ጅውን በፍላይ ድማ እቢ ዝበሉ ቆሎት ደለውኩም ካብ እድሜዮም ካብ 13 ንላዕሊ ሐሙስ ነዘን ጁላይ and ኦገስት ማለት ዩ ኣብዚ ክልተ ወርሒ ኪስኩሞም ክትመጹሞ ስኻትኩሙን ንሳቶሙን ሓቢርና ድማ ከነመሃር መታን ቪዲዮ ዩ ትምርቲ መጽሐፍት እንግሊሽ ዩ ኣብ ዲስከሽን ክኸውን ከሎ መናእስያት ንበይኖም ንገብሮም ኣብ ቤት ድማ ንበይና ንኸውን ምስደቅና ንመሃር ማለት ዩ ወጂ እቲ መመዝገቢ ድማ ነዚ 30 ቅርሺው እቲ ገንዘብ 30 ቅርሺ ነቲ መጽሐፍ ገለ ይምበር ነቲ ኮርስ ክስታይ ዝገብሩ ኣይኮነን ኢንፋክት ንሳቶም ካልኦት ስለዚ ሕግዝዎም ገንዘብ ይምበር ካብዚ ዝረኽቡሉ ምንም ነገር የብሉን ማለት ዩ ስለዚ ኩላትና እዚ እድሉን ክትጥቀመሉ ነተሐሳስብ ጅዝ ሁሉ ተቀሪቡሎ አዛ ሰመርዚያ ዝኽረምት እዋን ወለድ ድኾና ክትጥቀመሉ ኢንከሬጅ ገብረኩም ሓደ ጊዜ ይሰክፈንዩ ብዙ ነገራት ይዳሎሞ ቶም ወለድ ግን ንኻል ከምት ንነጠፎስ ዘይነጥፍ ሓደ ጊዜ ለመንፈሳዊ ኩእሶ ቀዳማዩ ካለ ነገራት ቀዳማዩ አቡን ወስዶም ከታተል ገለ ንገብር እዚ መንፈሳዊ ነገራት ግን ከም ካለ አይ ሳለሳይና ንሰርኦ ሽግር ክመጽእ ከሎ ንኡባ ጸልዩ ንኡባ ከምዚ ከይንበሃል መታል ገና በእዋኑ ከሎ ኣብ ደቅናስ ኢንቨስት ንግበር ዝሓለፈ ጊዜ ኣብ መርዓ ኣብ ትምልሶት ይመስለኒ ስፋል አብርሃም ኮፊልና ከለና ኩሉ ሰብና ተጻወተ እና በልእና ሰተየ ሓደ ዝተዓደመ ወድ ነይሩ ንእሽተይ መንእሰይ ወድዩ ሰዓቱ አኺላስ ኣብ ሓደ ጸግ ተጸጊዩስ ክሰግድ ርኢናዩ እጂ ካልኦት ብዛዕባ ደቆም ዘለዎም አረአያና ተሐዛ ምሳና ክነጻጽሮ ከለና አነ በጣም አቢ ስክፍታ ይዘለኒ ይሕዝነን ድማ አባና ማዓሲና ነነቅሕ ገለ ነገር መስኮነ ገለ ነገር መሰጋጠነ ገና በእዋኑ ገና በግዚኡሲ እቲ ዝቅረብ ዘሎ ሁሉ ማዕድታት ሲ ንጠቀመሉ አርቢ ፕሮግራም አለ አልፓሰራማ ሳሌ ጊዜ ሂቦም ዋጋ ከፊሎም መጽዮም የገልግሉሎም ስርሖም ገዲፎም አማን በታ ሰዓትያ ስራሕ ዝበዝሐሉ ጊዜ አጽይዋይ ዝመጽ ሳሌም በታ ማልተቲያ ስራሕ አይትወስድኒ የዚህ ፈያት መጽ እቶም ወለድ ግን ጀስ ዘዊርና ናብዚያ ከነምጾም ሲ ተኸብደና እንደሕር ኮይና በጣም ዘሰክፍ ነገር ይخبደልኩም አለኹ ግን ካብዝን ለዓለውን ከخبደልኩም ኢንፋክት ይግባአኒ ብዛዕባ ወለዶ ኢና ነዛረብ ዘለና ስለዚህ ፕሊስ እዚ ውሰዱሞ ኣብዚ ሰመር እዚ ንጠቀም ደቅና ነምጻዮም ክህነጽ ዝግብኦ ኣብ ውሽጦም ክዝራእ ዝግብኦ ዘርኢ ዘበለ ሁሉስ ይዘራ ክብረና አምላኽና ይሁን አሜን ዶ ትብሉ ለኹም አሜን እግዚአብሔር ይመስገን
ሕጂ ድማ እግዚአብሔር ይባረኽ ንጎይታ ኢልና ዘምፃናዮ እሽርና መባእና ክንሕዚናሞ ንጎይታ ንህበሉ ጊዜ እዩ ብምሃብና ንእግዚአብሔር ነምለኸሉ ጊዜ እዩ ፖስታታት ተደሊኹም ካብዞም ኣሸርስ ክትወስዱ ትኽእሉ ኢኹም ከምኡን ድማ ድሓር ብድሕሪቱን ብዴቢት ብክሬዲት ክትቡ ትኽእሉ ኢኹም ኩላትና ተዳሊና እንድሕር ኮይንና ርስና ኣንዳቢልና ክንጸልይና ቅዱስን ሕያውን ዝኾንከ ኣምላኽና ነመስግነካ ኣለና ስለ ዘመዓልቲ እዚኣ ወይታይን ኣምላኸይን ሕጂ ድማ በቲ ዝሃብካና ሞባኣናን ዕሽርናን ካብቲ ዘውፅናይ መጠን ላዕሊ ክትባርኸና ብሽም ኢየሱስ ነመስግነካ ኣለና ብነገር ኩሉ ስምካ ዝተባረኸ ይኹን ብሽም ኢየሱስ ኣሜን ሕራይ እግዚአብሔር ይመስገን ሕጂ ናብ ቃል እግዚአብሔር ንሓልፈሉ ጊዜ እዩ ሎማዓልቲ ቃል እግዚአብሔር ዘምፃልና ፓስተር ሜል እዩ ፓስተር ሜል ልዕሊ 50 ዓመት 51 ዓመት ኣብ ሓንቲ ቤተክርስትያን ኣገልግሉ ከባቢ 55 ዓመት ድማ ተደማሚሩስ ንጎይታ ዘገልገለ ሰብ እዩ فتدحريت كلت مصحف الله experiencing Jesus and his church دبل هذا مصحف كلا أيدما بيمان دبل كلت مصحفتي قدم حجي مسيو خلو هزو مسيو نيرو نالبات قدم حجي زي وصدكم سبات بتدحريت هلكم استوسنا قطريو زلو سلازي وسيدكم كتبارخلو كتقملو انكارج يغبركم حجي نابق على እግዚአብሔር كنحلفينا نباستر ميل نابزخ ادموي كلاتنا دما كنقبلوينا اسكي እግዚአብሔር ይባረክ ብዙ ጊዜ ከሙይላ ይፈልጥኔ አደ ጊዜ ምናልባት ይድብል ኩላትና እስኪ ካብዘለናዮ ተንሲና ነዚ ሰብዚ በخبሮት ናይ አምላኽ ባሪያ ነተቃል ከንቀበለና እግዚአብሔር ይባረክ Thank you, thank you, thank you, thank you, thank you. How many dads have we got here? Dads. Come on, give the dads a big hand. Give the dads a big... How many grandpas? Are there any grandpas in the... I'm a grandpa. I'm a grandpa. I got 6 grandchildren. And there's grandma. Any grandmas here this today? Over here. There's a grandma. There's a grandma. There's grandma. It's good to see you in church this morning. بزرف دز نغلاتكم بيت كريستيان مرأي دس يبليو
This morning, I want to speak to you from one passage of Scripture. ካብ ሓደ ክፍሊ መጽሓፍ ቅዱስ በዚ ንጎዚ ክዛረበኩም ደሊ David said to his son Solomon, ዳዊት ንወዱ ሰለሞን take courage ትባእ ኢልዎ and be a man. ሰብኣይ ኩን ድማ ኢልዎ Look at some man and say to them, take courage. ንዝኾነ ሰብኣይ ርእ ያብልዎሞ ትባእ በልዎ Look at your husband. ሰብኣይ ክረኣይዮ Take courage ትባእ በልዮ and be a man. ሰብኣይ ኩን ድማ በልዮ Hallelujah. ሃሌሉያ Now, would you take your hand like this? ኢድኩም ከም ዝግበሩ Put it on your heart. ኣብ ልብኹም ኣቐምጥዎ Say, Lord, ጎይታ በልዎ help me to grow. In Jesus' name, አሜን amen. አሜን You may be seated. ኮፍ በሉ Solomon was taking over the kingdom of his father David. ሰለሞን ንወዱ ናይ ወዱ ንግስና ዳዊት ናይ አቡ ንግስና ይወስድ ነይሩ It was difficult አሸጋሪ ጊዜ እዩ because there had been a coup or an uprising against Solomon. Somebody had tried to take over the kingdom. ነታ መንግስቲ ክወስድ ዝተለዓለ ሰብ ነይሩ ዘመን ጊዜ አሸጋሪ ጊዜ እዩ ነይሩ And some of the faithful men that had followed David for 40 years became unfaithful. ን40 ዓመታት ንዳዊት ዝሰዓብዎ ሰባት እሙናት ኮይኖም ዝሰዓብዎ በዚ ጊዜ እዚ እሙንነት ጎዲሎሙሉ ዝነበሩ እዋን And so David calls his son into his bedroom. He's about ready to die. ስለዚህ ዳዊት ነምሟት ቀሪቡ እዩ ዝነበረ በዚ ጊዜ እዚ ናብ መደቀሲኡ ንሰለሞን ጸውዒዎ And he says to him, ከምዚ ኢልዎ take courage and be a man. ትባእ ሰብኣይ ድማኹን ኢልዎ In other words, ብኻልእ ዝኣዘራርባ there are some hard decisions you have to make. ከበርቲ ውሳኔታት ክትወስድ ኢኻ He had to remove Joab, who was the head of the army, and replace him with another leader. ዮአብ ነቲ ኩሉ ኣዛዚ ሰራዊቱ ዝነበረ ክስዕሮ ብኻልእ ድማ ክትክኦ ነይርዎ He had to replace Abiathar, who had carried the presence of God for 40 years with David, and he had to remove him because he had been unfaithful. አብያታር ነቲ ህልውና እግዚአብሔር ታቦት እግዚአብሔር ጼሩ ዝመላለስ ዝነበረ ካህን እሙን ብዘይ ምዃኑ ክቅይሮ ክስዕሮ ነይርዎ To be a man, ሰብኣይ ምዃን it requires that you have to make some very hard decisions. ከበርቲ ውሳኔታት ሙሳድ የድልዮ እዩ ሰብኣይ ንምዃን I don't know about you, ብዛዕባኹም ኣይፈልጥን but when I was about ready to get married, ክምርዓው ክዳሎ ከለኹ I was afraid. ፈርሕ ነይረ Can I really be a husband? ሰብኣይ ክኸውን ክእል ደ ይብል ነይረ I wondered if I could do it. ክእሎ ደ ይብል ነይረ And then I had children. ሽዑ ድማ ቆሎት መፅዮም Can I really be a dad that I'm supposed to be? ኣቦ ከምቲ ዝግባእንስ ክኸውን ክእል ደ I would have hard decisions. ከበድቲ ውሳኔታት ክወስድ ነይሩኒ To be a pastor was hard decisions. ጓሳ ምዃን ከበድቲ ውሳኔታት ምውሳኔ ሓፍት እዩ So many difficulties in life. ብዙሕ አሸጋሪ ኩነታት ኣብ ህይወት And I had to rise above the complications and conflicts ካብዚ ሁሉ ሽግራትን ነገራትን ሲ ልዕል ክብል ክወልጽ ነይሩኒ and just decide to be a man. ሰብኣይ ንምዃን ንምውሳን This scripture in 1 Kings 2 is David says, be a man. እዚ ቃል እዚ ኣብ ካልኣይ ነገሥት ምዕራፍ 1 ደሎ Take some. ዳዊት ንሰለሞን ሰብኣይ ኩን It's Father's Day. ሎም መዓልቲ ናይ መዓልቲ ኣቦ እዩ Many of you dads are going to have to make some very hard decisions in the next year or two. ኣቦታት ዝኾንኩም ኣብዚ ዝመጽእ ዘሎ ዓመት ክልተ ዓመት ከበድቲ ውሳኔታት ክትውስኑ ኢኹም Did you know that your church is going to face some very challenging decisions? ትፈልጡ ዲኹም ቤተ ክርስቲያንኩም አሸጋሪ ኩነታት ክገጥም ምዃኑ You're going to have to step out and buy some property and build a building and ካብ ዘለኹም መውጽእ ኢልኩም ካልእ ገዛ ክትገዝኡ ኣለኩም enlarge your church. እብይ ዝበለ You're going to have to be a man. እነዚ ንምግባር ሰብኣይ ምዃን የድሊ You're going to have some faith. እምነት የድሊ My son, in the middle of COVID, ወደይ ኣብ ማእኸል ኮቪድ he made a decision ሓደ ውሳኔ ወሲኑ to build a $20 million building.
10 مليون زود هنصا كسرح. We didn't have the money. ገንዘብ አይነበረና It's COVID. ኮቪድ ድማ ጊዜ Crazy son. ጽሉል ወዲ. Come on, hallelujah. Is going to build a big building. ህንጻ ክሰርሕ ተንስዩ. We're going to do something we don't even have the money for. ገንዘብ የብልናን ተዝገብሮ ዘሎ. But he stepped out. ግና ወፂኡ. And now we're building the building. Hallelujah. You can drive by the property down past the city of Red Deer. You see this big building. It takes courage to step out in faith. Come on, somebody shout hallelujah. Hallelujah. All of you are going to face challenges, opportunities. Question is this: why do you need courage? Let me answer the question. Because God always asks you to do something that is beyond your ability. Remember the story of Joshua? The book of Joshua begins like this: Moses is dead. Arise and go and possess the land. Joshua is supposed to do something Moses did not do. Come on, somebody shout hallelujah. Hallelujah. God always asks you to do things that are bigger, better, and greater than your ability. And you're afraid. Joshua was afraid. And God said, be strong. Don't be afraid. Take courage. The Lord God is with you. Come on, hallelujah. As I was with Moses, I will be with you. Hallelujah. Hallelujah. Remember the story of David? He comes over the mountain, over the side of the hill. And Saul and his army are fleeing into the bushes. Goliath is speaking negative words. And David says, I will go and fight this giant. Come on, somebody, hallelujah. Amen. God is asking you to be a giant killer. He's asking you to do something that other people have not done. Come on, somebody, shout hallelujah. Hallelujah. That's why you need courage. And courage is heart. Take your finger like this and draw yourself a big heart. Bible says, take courage and he will strengthen your heart. God wants to get into your heart this morning and give you courage so you can overcome. Come on, hallelujah. Amen. Now, the second thing you need is this. You need confidence. Say with me, confidence. Confidence. Well, confidence is what? It's the stance or the position you take. Now, into your hand was delivered this 31 confessions. These 31 confessions changed my life. Let me tell you my story. When I was 32 years of age, I received a call from my sister. She said this:
كم زيلاتني She said, Dad has hung himself with a rope. أبونا جزء رسول سقيلو ما يطلع إلاتني My father had committed suicide. أبونا أبوي جزء رسول أتفيو I was devastated. بالطعام حزينة I was angry. حريقة Why would my father do this? أبوي نمنتاي زي جبر إلى حريقة He has some beautiful little grandchildren. He has beautiful grandchildren. Why would he take his life? دك دكو نقلو نعشتو لو نمنتاي هيوتوس يتف إلى حريقة And I was angry. طعام حريقة But God gathered my family together. نقول لهم بيتسبي أخيبة One of my friends gave me his beautiful car. حدا عركي عند صبغت ماكينة هيبني And we put 4 of my brothers and sisters in the front. أربعة حواتي بقدمي تجيرنا يوم and my brothers and sisters and me in the back. أربعة دم خلقت أنا ونزل له And we started our journey over the Rocky Mountains to get to Victoria to have my father's funeral. نا فيكتوريا نكبرنا يبونا نمخاد من قد جميرنا بز روكي ماونتينز. On the way to the funeral, I was sitting in the back seat. And I started to talk to my brothers and sisters about our family. This is what I said to them. I said, what is in Dad is in me. I have the same problems as my dad. Bible says the sins of the fathers are visited on the children. I had the same problems as my father. But I've got some good news. As we were driving over the mountains, we get up to the top of the mountain, and I'm talking to my brothers and sisters about the generational tree. See, there's 2 trees. Number 1 is the family tree. And that family tree is in you. You were like your grandfather or your father. In fact, you were actually like Adam. The sins, the Adamic sins passed down through the tree. And that day, I talked about the second tree. It's called the cross of Calvary. Come on, somebody shout hallelujah. Amen. And that day I prayed, said, God deliver me from my father, from the family tree, in the name of Jesus, through the blood of Jesus. I got free from my family tree, and God delivered me. Come on, somebody shout hallelujah. Hallelujah. And I was free, but I was empty. Because God's program of manhood is through mentorship. Your job as a dad is to mentor your son and turn him from a baby and turn him from a baby to a man. That was the job of Joseph. He took his son Jesus and turned him into a man. And Jesus is known to us as the man Christ Jesus. Come on, somebody shout hallelujah. Hallelujah. Because Jesus had a good father, his heavenly father, and his natural father. Now, I lacked mentoring as a child because I had a good mother, but
had an absentee father. ግና ዘይተረኽበ አቦ እዩ ነይሩ He was just there. ነይሩ And so at 32 years of age, ኣብ 32 ዓመት I lacked what I call manhood. ይኹም ሰብኣይነት ሲኢነ ሰብኣይነት ኣይነበረን And that's why I wrote the book, Be a Man. ነዚ ምክንያት እዚ ቢኤማን ድብል መጽሐፍ So we went to my father's funeral. ሹ ናብ ቀብሪ ናብ አቦይ ከይድና And I came back ተመሊስና and I decided, ሹ ወሲነ I said, I'm a father, አነ አቦዬ ኢለ but not a man. ሰብኣይ ግን አይኮንኩን I'm a dad, አቦዬ but not a man. ግን ሰብኣይ አይኮንኩን I'm a pastor, ፓስተሬ but not a man. ሰብኣይ ግን አይኮንኩን I'm a leader, መራሄ but I'm not a man. ሰብኣይ ግን አይኮንኩን You know why I wasn't a man? ሰብኣይ ዘይኮንኩሉ ምክንያት ትፈልጡ ዶ Because I lacked confidence. ምክንያቱ ትብዓት አይነበረንን There's several things you need. Number one, ብዙሕ ደልየኩም ነገራት ኣሎ you ቀዳማይ ድድልስ need courage. ትብዓት እዩ ዘድሊ And number two, you need confidence. ካልኣይ ድማ ርእሰ ተኣማንነት እዩ ዘድሊ And so I began taking the Word of God ሽኡ መጽሐፍ ቅዱስ ቃል አምላክ ክወስድ ጀሚረ to my life. ናብ ህይወተይ ከእትዎ And ጀሚረ I developed the 31 confessions እዚ ናይ 31 መዓልታት አዋጅ of of a successful man. እውት ሰብኣይ ንምዃን Now, I was insecure. ውህስነት I ድስማዓኒ lacked ሰብኣይ ነበርኩ confidence. ትብዓት ኣይነበረንን I was a good person, ድሓን ሰብእ but I lacked confidence. ትብዓት ግን የብለይ And so I began a 2-year program, 2 ዓመት ዝወሰደ ፕሮግራም and I would ጀሚረ take the first statement. ናይ መጀመሪያ God ስቴትመንት has big plans for me. እግዚአብሔር ንኣይ ኣብ ዕላማ ኣለዎ ኢለ And I put it on a card. ኣብ ካርድ ጽሒፈ እዩ On the back of the card, I wrote, በቲ ግምጣል ናይቲ ካርድ God ድማ has plans for me to give me a hope and a future. እግዚአብሔር ዕላማን መፈጸምታን ኣለዎ ኢለ ድማ ጽሒፈ And I would say it, ኩሉ ጊዜ ድማ ብሎ and say it, ደጋጊመ ይብሎ and say it, ደጋጊመ ይብሎ and say it again. ደጊመ God has big plans for me እግዚአብሔር ኣብ ዕላማ ኣለዎ ንኣይ until I believed it. እስከ ሳዕ ዘኣምኖ እዚ ነገር Come እዚ on, somebody ደጋግሞ shout hallelujah. ሃሌሉያ And I began to reprogram my mind. ከም እንደገና አእምሮይ ከሰልጥኖ ጀሚረ The Bible calls it the renewing of your mind. መጽሐፍ ቅዱስ ምህዳስ ናይ አእምሮ ዝብሎ ምልዋጥ ናይ አእምሮ ዝብሎ I would take the next statement. Greatness is my future. መፈጸምታይ ወይ መጻኤ አብዩ ይብል And God said, I will bless you and make you great. እግዚአብሔር ከባረከከ ከእበከ ይሉሎ Come on, somebody, shout hallelujah. ሃሌሉያ What's wrong with great? ብዛዕባ አቤት እንታይ ችግር አለ What's wrong with being a great man? አብ ሰብኣይ አብ ሰብ ምዃን A እንታይ great ችግር አለ husband, አብ a great businessman, a great leader. እውት ነጋዳይ What's wrong with being part of a great church? አብይ ቸርች ንምስራሕ እንታይ ችግር This አለ is a great church. እዚ አብይ ቤተክርስቲያን God says, እግዚአብሔር ይሉ I'll make you great. And you will be a blessing. ከባረከከ ድማ ይሉ Come on, somebody shout hallelujah. ሃሌሉያ And I would say it until I believed it. ከዛ እዚ አምኖ ነዚ ቃል እዚ ደጋግሞ ነይራ Hallelujah. አሜን Number 3, ሳልሳይ I am who God says I am. እግዚአብሔር ከምቲ ዝበለኒ አነ And I would say it until I believed it. ከዛ እዚ አምኖ ነዚ ቃል እዚ ደጋግሞ Hallelujah. Now, I lacked authority as a young leader. ከም መንእሰይ መራሒ ስልጣን ይውሕደኒ ነይሩ And I wrote the next statement. ሾ ካልኣይ ድማ ጽሒፈ I have dominion. ክገዛ እየ ኢለ I take dominion. ምግዛእ እወስድ I would say it until I believed it. ከገዚእ እናበልኩስ ክሳዕ ዝኣምኖ ይብሎ And I ይዛረቦ took the next statement. ካለ ድማ ወሲኻ Leadership is my way of life. መሪህነት ናይ ህይወተይ ቅድ እዩ Oh, hallelujah. አሜን And I would square my shoulders. በቃ መንኩበይ ልዕል ከብሎ ጀሚረ I'm a leader. መራሒ I'm a man of God. አነ ናይ እግዚአብሔር Come on, ሰብ somebody shout hallelujah. Amen. I would say it until I believed it. ይብሎ ይደጋግሞ ክሳዕ ዝኣምኖ What was I doing? እንታይ እድገብር ደለኹ As a young man, I was aligning my life to the Word of God, and God was giving me the renewing of my mind. እንታይ እድገብር ነይረ ከም መንእሰይ ንገዛእ ርእሰይ ናብቲ ቃል እግዚአብሔር ዝብሎ
زأتو نيرو إخزيابير دمانا حساباتي إنا لوتونا حدثو ينيرو. I was developing confidence. تبعت جزء رسخامة تمامان كأبي جميرة. I like this one, number 12. أب عصر تغل تزلافة وعي. I can. خيلي. Yes, I can. وخيلي. God says I can. زيابيري لو يخيلي. Come on, somebody, hallelujah. Amen. Say it with me, I can. خيلي. Yes, I can. وخيلي. God says I can. زيابيري لو I can do all things through Christ. بقويتا who بكريستوس strengthens يسوس me. نقول له خيلي. Hallelujah. Amen. I was becoming a man. سبعي كهون جميرة. I was developing confidence in my life. تبعت جزء رسخامة تمامان كأبي جميرة بهوتي. Number 14. عصرت أربعة. Giants are my daily bread. In other words, you're made to solve problems. God designed you to solve problems. እግዚአብሔር نشجرات كتفتوا يهم سريحكم فتيركم. See, where there were 10 spies that went into Canaan, they came back with a negative report. ريهم يهم عصرت غيدهم بكنعان نيجاتيف دخون report يوم يزوم متسيو. And they came back to Moses and said, we can't go in, we can't possess it, they're too big, the giants are too big, the walls are too high. نموسي لهم بقى زوم عصرت نو عبيت يوم كن ورسوين خلينا أين خلانينا إلهم. But Joshua said, Joshua قلنا كم and زيلو. Caleb said, كاليب قلنا كم زيلو. giants إنجرانا are my daily bread. إنجرانا يوم يلو. Hallelujah. Amen. Now, I'm going to tell you something. هذا نجر كنجركم إيه. You'll take these confessions and read them every day. زوجة دم بمعلتو أمببوه. You'll develop a life of confidence نايتف أت هيوت كتطريهم. in God أب أملاك. and who He is أمننتو. and who you are as a person. أمننتكم كم سنة. It will radically, كلوت أكون. supernaturally لتفتروا change your life, هيوتكم كلوت إيه. and you will become you will become a confident person. تبعت رأس متممان زلهم سبعت كتكون يوم. I like number 25. إسران حموش تنزل لا فتوين. I live in the land of more than enough. كاب بزيهو زتترفرف مدري أو إزنبر. See, there are 3 lands. ريهم ثلاثة مريت الله. There's Egypt, the land of poverty. جبت الله من يدخلنا حجري. Then there's the land of the wilderness. The children of Israel came out from Egypt and they were in the wilderness for 40 years. Just enough. Just enough manna. Just enough. Every day there was just enough. Now, listen to me. I don't want to live in the land of just enough. Just enough to pay the bills. Just enough to pay the taxes. Just enough to feed my hungry wife. Come on, somebody. I want to live in the land of prosperity. More than enough. What does the word of God say? I would that you prosper. I would that you prosper and be in health, even as your soul, which is your mind, your emotions, and your will. Come on, hallelujah. Your mind, the way you think. Your emotions, the way you feel. And your will, the decisions you make. God does not want you in poverty. He doesn't want you in just enough. His plan for you
እግዚአብሔር ለሙና አኻ is more than ናብ enough. ተትረፍረፈ ይላሙ Look at somebody and say more than enough. ተትረፍረፈ More than enough. more than enough More than enough. more than Look enough at somebody and say you're going to prosper this year. ኣብ ጥቃኹም ዘሎ ሰብ You're ራእይዎም going to have more ክትትረፍረፍ than ይኻበልዎ enough. ክትትረፍረፍ ይኻበልዎ Hallelujah. Hallelujah. አሜን Hallelujah. Now, as I was reading all these scriptures, እዞም ኩሎም ጥቅሳት እንዳንበብኩ I took 2 years. ክልተ ዓመት ወሲዱልኝ I worked on these verses of scripture and these statements for 2 years. እዞም ጥቅስታት እንዳጽሐፍኩ ክልተ ዓመት ንክልተ ዓመት ከም ዝገየ My confidence didn't take place over one night or 1 month. It took 2 years. I started working on myself until I had ትብዓተይ በሓደ መዓልቲ ወይ በሓደ ወርሒ እውን ኣይመፀን until I ክልተ had ዓመት ወሲዱልኝ confidence. ትብዓት That's what your pastor is. He's a confident leader. Come on, somebody shout hallelujah. Confidence. Confidence. Courage. ትብዓት Confidence. ርእሰ ምትእምማን Now, the third word is the word creativity. ሳልሳይ ድማ ብልሓት Now, this is the way life works. እዚዩ ህይወት ዝሰርሕ እዚዩ ህይወት ዝሰርሕ You face every kind of problem in life. ብዙሕ ዓይነት ሽግራት ኣብ ህይወት ክትገጥሙ ከለኹም Financial problems, ናይ ገንዘብ ሽግር business problems, ናይ ስራሕ ሽግር family problems, ናይ ቤተሰብ ሽግር every kind of problem. ኩሉ ዓይነት ሽግር And sometimes you say, I don't know what to do. ሓደ ሓደ ግዜ በቃ እዚስ ከመይ እየ ድገብሮ What ትብሉ should we do? ከመይ እየ ድገብሮ ትብሉ Life is so difficult. What shall we do? ህይወት አሸጋሪ ከመይ እየ But ድገብሮ this is the ትብሉ way God works. እግዚአብሔር ግን ከምዚ ይሰርሕ When you have courage ትብዓት እንድሕር ኣለኩም and when you have confidence, ርእሰ ምትምማን ምስ suddenly ህልወኩም there is a creative እግዚአብሔር እቲ comes ናይ into ኩሉ your ፈጣሪ mind ናብ ኣእምሮና and gives you the solution to your problems, ነቲ ሽግራት ንፈትሐሉ ነገር and you ይህበና know what to do. እንታይ ክትገብሩ ከም You ዝግብኣኩም hear የሪኩም from እግዚአብሔር God ካብ ኣምላኽ and ትሰምዑ you know what to do. እንታይ ከም ትገብሩ ድማ ትፈልጡ ሰባት ትኾኑ Come on, somebody shout hallelujah. ሃሌሉያ Hallelujah. ሃሌሉያ Say with me, courage, courage ባት confidence, ርእሰ ምትእምማን creativity. See, ተበላሓትነት there is a solution to every problem. ንኩሉ ሽግር ሪኢኹም መፍትሒ ኣለዎ You just have to find it for yourself. ክትረኽብዎ ጥራይ ዘለኩም እምበር ኣለዎ Because መፍትሒ God has the answers እግዚአብሔር ኣሎ መልሲ ዘለዎ for you. And the last word is the word conquer. ናይ መወዳእታ ድማ ምስዓር This word comes from the book of Revelation. እዚ ቃል እዚ ካብ ራእይ ኢና ወሲድናዮ There were 7 churches, ሸውዓተ ኣብያተ ክርስቲያናት ነይሮም ኣብ ራእይ and every church had a different problem. ኩሎም ቤተ ክርስቲያናት ዝተፈላለዩ ዓይነት ሽግራት ነይርዎም The church in Ephesus, ኣብ ኤፌሶን ዘላ ቤተ ክርስቲያን serious problem. ብጣዕሚ ከቢድ ሽግር ኣለዎ Philadelphia, ፊላደልፊያ different kinds of ካልእ problems. ዓይነት ሽግር Ephesus, ኤፌሶን different problems. ካልእ ዓይነት ሽግር All of the different churches had different problems. ኩሎም ዝተፈላለዩ ኣብያተ ክርስቲያናት You ዝተፈላለዩ can ዓይነት read ሽግር about it in ዘለዎም Revelation 2 and 3. ራእይ ዮሃንስ ምዕራፍ 2 3 አንብብዎ If I looked around this room ናብዚ ኣብዚ ሕጂ ዘለና ሰባት and I asked you, what are your problems? ሽግርካ እንታይ ኢለ ተዝሓትት And he was honest with me, ሓቀኛ እንተኮይኑ ምሳይ he would have some problems. ዝኾነ ሽግር ኣለዎ ሕጂ That's the gentleman there. ኣብዚ ዘሎ He'd have ሓወይ some different problems. ዝተፈለየ ሽግር ኣለዎ And the lady back there, ሓፍተይ ድማ well, በዘላ she's got big problems. ምናልባት እብይ ዝበለ ሽግር ኣለዋ Everybody has a problem. ኩሉ ሰብ ሽግር ኣለዎ Every family has a problem. ኩሉ ቤተሰብ ሽግር Did you ኣለዎ know that every church has a problem? ኩሉ ቤተክርስቲያን ሽግር ኣለዎ Everything we do in life is made up of problems. ኩሉ ኣብ ህይወት ሽግር ኣለና If you know what life is all about, ህይወት እንታይ ከም ዝኾነ ክትፈልጡ it's ተደሊኹም about problems. ሽግር እዩ ህይወት And problems. ሽግር ኣለዎ And problems. ሽግር ኣለዎ And more problems. ዝበዝሐ Come ሽግር on, hell, everybody's got some problems. ኩሉ ሰብ I got ዝተፈላለየ some ሽግር ኣለዎ problems. ኣነ ሽግር ኣለኒ Pastor's got some problems. እሱን ሽግር ኣለዎ He's got a problem. እሱ ሽግር He ኣለዎ needs a bigger church.
You need a bigger church. እዛ ዓበየ ቤተክርስቲያን የድልየካ ኣሎ Come on, somebody. Amen. Hallelujah. But the problem, the solution is the same. ነገር ግን ትመፍትዮ ሓደ The same word is found for the book in the book of Revelation. It's the word overcome. ንኩሎም ኣብያተ ክርስቲያናት ግን ሓደ ቃል ትረኽቡሎም ሲ ሰዓሩ ዝብል Overcome, which means to arise above the circumstances in which you face ካብቲ ዝገጥመኩም ዘሎ ሽግራት ልዕል በሉ ደይቡ ዝብል and win ሰዓሩ in the battles of life. ኣብ ህይወት ዘሎ ሽግር ዝገጥመኩም ነገር ሰዓሩ ስዩ ተሓደ ዓይነት What did Jesus say? ኢየሱስ እንታይ ኢሉ You know, he gave you promises. ተስፋታት ይብኩም ኣሎ You know what his promise was to you? እቲ ተስፋኡ ንኣኻትኩም እንታይ ከም ዝኾነ ትፈልጡ ዶ He said, I'm going to give you a promise. ሓደ ተስፋ ክበኩም እዩ You're going to have trouble. ሽግር ኣለካ ኢልዎ Promise number 2. You're going to have trouble too. ሽግር ክህልወካ እዩ ካልኣይ I ሽግር promise you, you're going to have some trouble too. ተስፋ You're በካ going ሳልሳይ to ሽግር have some trials too. ገለ ፈተናታት You're going to ክህልወክ have እዩ some tribulations too. ገለ ሽግር ገለ ፈተና I ክመፀካ promise you, ተስፋ በካ problems. ሽግር ኢሎ Hello. ኣለኹም But what did he say? እንታይ ኢሉ You will overcome. ግና ክትስዕሩ ኢኹም እዩ And the Bible says in Romans chapter 8, መጽሐፍ ቅዱስ ኣብ ሮሜ ምዕራፍ 8 ከምዚ ይብል I'll make you overcome. ካብ ሰዓርቲ እትበልጹ Not just an overcomer, ስኢሉ ሰዓሪ ጥራይ ኣይኮነን more than an overcomer. ካብ ሰዓርቲ እትበልጹ Through the blood of the Lamb ብደም ኢየሱስ ክርስቶስ and by, where is it? Where's my paper? Oh, your paper? Where's my paper? There it is, right there. Through the, oh, here it is. Through the blood of the Lamb ብደም ጎይታ and the word of your በትቃልም confession. ብምስክርነትኩምን And when you learn to confess the word, ነቲ ቃል ምእዋጅ ክትመሃሩ ከለኹም you possess the promises of God ተስፋታት ናይ ኣምላኽ ድማ ሙራስ ትጅምሩ and you overcome ትስዕሩ ድማ and you win in the circumstances of life. ኣብ ናይ ህይወት ሽግራት ድማ ሰዓርቲ Because Jesus said, ምክንያቱ ኢየሱስ ከምዚ you're ኢሉ going to have all kinds of tribulations, ኩሉ ዓይነት ፈተና ሽግራት ክመፀኩም but you ነገር ግን will ንስኻትኩም overcome. ስዕሩ ኢኹም ኢሉ And with these 4 words እዘን 4 ቃላት in 2023, ኣብዛ ዓመት 2023 you take courage. ትብዓት ውሰዱ Now you got to take courage. ትብዓት ውሰዱ You ናብኩም gotta ትበሩ reach out for courage. ናብ ትብዓት ክትከዱ ኣለኹም ክትዝርግሑ ኣለኩም Right now you're discouraged. ምናልባት እጂ But ኣብ you- ትብዓት የለኹምን ተስፋ You ቆሪጥኩም ኣለኹም reach. You ግና ትማጠጡ ትኸዱ reach for courage. ንትብዓት And ትህዝዎ you reach for faith. ንእምነት ትጎቱ The Bible says the word of faith is near you. ቃል እግዚአብሔር ቀረባኹም ይብል It's እምነት there for ቀረባኹም you. እዩ Reach for it ትሕዝዎ and pull it into your life. ጎቲትኩም ድማ ናብ ህይወትኩም ተእትዎ And you stand. ሽኦት ደው ትብሉ One moment you're discouraged, ሓደ ግዜ ተስፋ ቆሪጥኩም ዝነበርኩም and the next moment you got courage. ኣብ ዝቅፅል ግና ተብዓት ትኾኑ Come on, somebody. Hallelujah. ሃሌሉያ Just like Joshua, he was discouraged. Lord, ከም ኢያሱ I don't know what I can do. እንታይ ከም ዝገብር ኣይፈልጥን Can I really go in and possess the promises of ከይደ God? ነዚ ተስፋታት ክወርሶ ዶ Can I really do what God told me to do? እግዚኣብሔር ዝበለኒ ዶ ክኸውን እዩ ክወርሶ ዶ ክገብሮ ዶ Moses is dead. ሙሴ መይቱ ኣሎ What shall I do? እጃነ እንታይ ክገብር And God says, እግዚኣብሔር እንታይ ኢልዎ don't be afraid. ኣይትፍራሕ Be strong ጽናዕ and courageous ትባዕ and take the word of God, ቃል እግዚኣብሔር ውሰድ meditate on it, ብዋስተንትን ሕሰብ and speak it. ተዛረቦ ድማ And then God gave him the answer. እግዚኣብሔር ድማ መልስታት He took courage, ትብዓት ውሰዱ he took confidence, ገዛእ ርስኹም ምትእማን ውሰዱ and then all of a sudden God told him what to do. እግዚኣብሔር እንታይ ክገብር ከም ዘለዎ ድማ ነጊርዎ March around the city of Jericho 7 times. ንያሪኮ 7 ግዜ ዙራ ኢልዎ And on the 7th day, ኣብታ ሰበይቲ መዓልቲ march around it again 7 times 7 ግዜ ደጋጊምኩም ዙርዋ and shout.
For the Lord has given you the city. ከተማ እዚያ ሂቡና ኢልዳበልኩም ጨድሩ You see how this works? ከመይ ከም ዘረሪኹሞ Courage, ትብዓት confidence, ሰምትእምማን and a creative answer. ምብልሓት And that's the story of the book of Joshua. ናይ ኢያሱ መጽሓፍ ታሪክ We went in and conquered the land. ከይዱ ነታ ምድሪ And ቢኣ God ሒዝዋ gave him ወሪስዋ all of the promises ኩሉ ተስፋታት ሒዝዋ were his ወሪስዎ because he had courage, ምክንያቱ ትብዓት ነይርዎ confidence, ሰምትእምማን ነይርዎ creativity. ተበላሕትነት ነይርዎ And you know the story of the book of Joshua. ናይ ኢያሱ መጽሓፍ ታሪክ ትፈልጡ He ኢኹም conquered the land. ነታ ናይ ተስፋ ምድሪ ወሪስዋ ሒዝዋ That's the message for every man. ሎም መዓልቲ ንኹላትኩም ኣሰብኡት እዚ መልእኽቲ As you take courage in your life, ትብዓት ኣብ ልብኹም ሓዙ ኣብ as ሂወትኩም you ሓዙ develop confidence, ርእሰ ምትእምማን ሓዙ creativity comes to you. ተበላሕትነት ሓዙ And the Bible says ናባኻትኩም ይመጽእ መጽሓፍ ቅዱስ you ድማ are ይብል more than a conqueror. ካብ ሰዓርቲ በልጹ ኢኹም ይብል ቃል እግዚአብሔር አሜን So, men, ለዚያ ሰብኡት fathers, young ቦታት men, will you take this word for your life? እዚ ቃል እዚ ሎሚ ናብ ሂወትኩም ተእትዎ This ትወስድዎ is ዶ the word of God for you እዚ ንኣኻትኩም ናይ እግዚአብሔር for ቃል the next year. ኣብዚ ዝመጽእ ዘሎ ዓመት Between this Father's Day, ካብዛ ኣብ መዓልቲ ኣቦታት ክሳብ እታ ትመጽእ ዘላ you take መዓልቲ these ኣቦታት 4 words, እዘን ኣርባዕተ ቃላት ውሰዱ take the word of God, ቃል እግዚአብሔር ውሰዱ confess it, ኣውጅዎ stand on it. ኣብኡ ደው በሉ You'll see God give you a victory እግዚአብሔር ዓወት ክበኩም in every ክትሪኹም challenge you face in ኣብ life. ኩሉ ዓይነት ሽግራት ዝገጥመኩም What I've got to say to you is this: እዚ ክብለኩም ደሊ Happy Father's Day. Look at somebody and say, Happy Father's Day. ርኢ ኣቢልኩም ንሓደ ሰብ ሃፒ ፋዘርስ ደይ በልዎ Look at somebody and say, You've got courage. ትብዓት Look at ኣለካ somebody- በልዎ እስኪ ርኢ ኣቢልኩም Look at somebody and say, You've got confidence. ርእሰ ምትእምማን ኣለካ በልዎ Look at somebody and say, You've got creativity. ተበላሕትነት ኣለካ በልዎ And look at somebody and say, ንዝኾነ ሰብ ርኢ ኣቢልኩም በልዎ Pastor, you're more than a conqueror. ካብ ሰዓርቲ ትበልጽ ኢኻ Is this the pastor from Toronto? Reach your hands up. Lord tells me to tell you, He's going to bless you. ክባረኸካ እግዚአብሔር ከም ዝብለኒ ኣሎ He's going to increase you. ከእብየካ እዩ He's going to show you the way. መንገዲ ኸርእየካ He's እዩ going to open doors for you. He's ደጌታት going to bring ክኸፍተልካ people እዩ to you. ሰባት You're going to be ክበካ እዩ successful. እውት You're ክትከውን going to be ኢኻ blessed. You're ትባረኽ going to be ኢኻ increased. And the Lord tells me to tell you, እግዚአብሔር ከምዚ ኢሉ He's ንኽነግረካ enlarging the circle of your influence. ናትካ ጽልዋ እንዳዓበዮ Go back and do what I tell you to እቲ ዝበልኩኻ do. ዝነገርኩኻ ኪድ ግበሮ And you will have good ክህልወካ እዩ success. ዓወት ክህልወካ In እዩ Jesus' name. ዓበይቲ ዓወታት ክህልወካ እዩ Yeah. Oh, sir, ንስኻ ወይ good success. ዓወት ጽቡቕ ዓወት Joshua 1 and verse 8. ኢያሱ ምዕራፍ 1 ቁጥሪ 8 Good success. ጽቡቕ ዓወት Lord tells me He's going to prosper you. እግዚአብሔር ይብለኒ ኣሎ ክልውጠካ እዩ You're going to be blessed. Lord tells me to tell you, እግዚአብሔር ይብለኒ ኣሎ ክነግረካ many doubts in your mind. ብዙሕ ጥርጣሬ ኣብ ኣእምሮኻ But the Lord is going to replace those doubts with faith. እግዚአብሔር ግና ነዘን ጥርጣሬታት And you're ኩሉ gonna have ብእምነት confidence. ክትክአል እዩ You're going to step up and be a man of God. እግዚአብሔር ናይ እግዚአብሔር ሰብ ንምዃን ክትዓቢ ናብኡ ክትኣቱ ኢኻ Sir, big things for you, ዓበይቲ ነገራት ንኣኻ not little things. ዓበይቲ ነገራት Big things, great things. Genesis 12, verse 1 and 2. I'll make you great. You'll be a blessing. Wait and see what I will do through you. I'm going to give you another verse of scripture. Habakkuk chapter 1, verse 6. ዕንባቆም ምዕራፍ 2 ቁጥሪ 6 I'm going to work a work in your day that you would not even believe or so. I'm going to work a work. It's going to be beyond your expectation. ካብቲ ዝተጸበኸ ንላዕሊ እዩ ድኸውን Good things. ጽቡቕ Good ነገራት things for ጽቡቕ you. ነገራት Good things. ጽቡቕ ነገራት ኣባኹ Blessed. Not just the men, the ladies. Blessing. ደቂ ኣንስትዮ Good things for you. I'm going to do good things for you.
Blessing is coming. Opportunity is coming. Open doors. ለጌታት ከፈተልካይ Coming for you. አጋጣሚታት መጸካይ Good thing. ጽቡቅ ነገራት Sometimes you wonder, how is everything going to work out? ለመገሩ ይዘራህ ብላ አዳዳ ጊዜ So, God has a big plan for you. Bigger, better, greater. Bigger, better, greater. Everybody pray in tongues. ኩላትና እስኪ እንጸልይ Come on, just pray in በቋንቋታት tongues. እንጸልይ በቋንቋታት እንጸልይ ነው ኩላትና እንጸልይ Oh, Chabalabo. Jesus' name. Hallelujah. Father, thank you. Would you just give God thanks for what He's done this morning? እግዚአብሔር ስለዝገበረው ነገር ተመስግኑ ወዶ Hallelujah. Hallelujah. Thank you, Lord. Thank you, Lord. Is anybody here this morning? ለማልቲ አብዚ በዝንጎዚ You've never really given your life to Jesus. ንጎይታ ንክርስቶስ ኢየሱስ ህይወቱ ዘይሐበሰ The Bible says, ጻፍ ቅዱስ ክዛረብ ከሎ repent, ተነሱ ይብል turn around, ተነሱ be baptized, ተጠመቁ ይብል and then be filled with the Holy Spirit. በመንፈስ ቅዱስ ተመልኡ ድማ ይብል 3 simple steps you take ሰለስተ አገዳሲ beginning the Christian life. ጉዞታት ንክርስትና ህይወት ክንጀምር ከለ Change your mind. ምንሳህ አምሮና Invite ምንዋት Christ in your life. ክርስቶስ ኣብ ህይወትና Ask the ንእዳም pastor to baptize you. ንቤተ ክርስቲያን ተሓቱ And be ፓስተር filled ተሓቱ with the Holy ከጥምቆኩ Spirit. በመንፈስ ቅዱስ ድማ ትምልኡ And your life will be supernaturally changed. ህይወትኩም ድማ ተፈጥሮ ልዕለ ተፈጥሮአዊ Is there መንገዲ anybody here this morning? ሎሚ ኣብ ማእኸልና ይህሉ ዶ You need to take those 3 steps. ዘን ሰለስተ ስጉምትታት ወስድ ዘልዩ Giving your life to Jesus, ህይወቱ ለክርስቶስ መሃብ ዘልዩ getting baptized, ክጥመቅ ደልዩ getting filled with the Holy መንፈስ Spirit. ቅዱስ መምላእ ዘልዩ Anybody here this morning? Put ይህሉ up ዶ your hand. That's me. ይህሉ ዶ Yeah, yeah, yes, yes, yes. ላኸባረኪ Not just men, ladies too. And now everybody put your hand up. Say, Lord. እጅ ሁላትና ንዛሓፍትና እደውና ዘርጊህና Pray loud. Lord, thank you for coming into my life. ናብ ህይወተይ ስለ ዝመጻኸ ይመስግነካ Supernaturally ልዕለ ተፈጥሮአዊ ብዝኾነ መንገዲ changing me. In Jesus' name. አሜን Amen. አሜን God bless you. አሜን እግዚአብሔር ይመስገን እስኪ ደጊምና በጭብጨባ በእልልታ ነዚ ጎይታ ዘኽነ ክብሮ ኢና ክብርና አምላኽና ይኹን ኢየሱስ ክርስቶስ ጎይታ ኩላትና ካብ ዘለና ክንትንስኢና እሞ አመስግና ክንወዲና እግዚአብሔር ይመስገን እስኪ ነመስግኖ ንጎይታ ሃሌሉያ ነፍስ ወከፍና የዳውና ሰናይ ልብና ናብ አምላኽ እስኪ ዘርጊህና ነዚ ጎይታ ዝነኽብሮ ኢየሱስ ጎይታ እዩ በዚ መዓልቲ ስለ ዝኾነ ነገር ኩሉ ክብርና ሃቦ እስኪ ሃሌሉያ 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 ተመስገን እግዚአብሔር አምላኽ ሃሌሉያ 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 እግዚአብሔር ይመስገን ነብይ ምስጉና ብዚ ክጽውኦ እሞ ጽልየልና እዩ ወገሩ ድማ ባረኸና በማልቲ ከመ ጌርና እንዛዝሚና ነብይ ምስጉና ብዚ ክጽውኦ ሰዎች ተስፋ ያደርጋል ግን እግዚአብሔር ብቻ ደህንነትን ያዘጋጃል እጅግ
ያልክ መጽናናት ሞልተ ልብስ ታስታጥቀኛለ የልቤ አምላክ ለዘላለም እድል ፈንታይን እግዚአብሔር ይሄን ተስፋ ያደረግኩ ታማኝነቱን አይቼ ልቤ የሰጠሁ ያላዋቂዎች ልቦና ሰዎች ተስፋ ያደርጋል ግን እግዚአብሔር ብቻ ድህነትን ያዘጋጃል እጅግ ተቸግሬ ስማጽን አይተህ እኔ ካንተ ጋር ነኝ አትፍራ እያልከኝ በመጽናናት ሞልተ ደስታን ታስታጥቀኛለ የልቤ አምላክ ሆይ ለዘላለም እድል ፈንታዬ ለዘላለም እድል ፈንታዬ ሃሌሉያ ምስጋናዬን ያዜምኩ ባንተ ደስ ይለኛል በክፉ በሚፈልጉኝ ፊት ሞገስ አጎናጽፈኸኛል ዓለም ብትሰርዘኝም የሕይወት መዝገብ አውቆኛል እስከ መጨረሻው ድረስ ሕይወቴ ባንተ ይጸና ሕይወቴ ባንተ ይጸና ሕይወቴ ባንተ ሃሌሉያ ሕይወቴ ባንተ የተቀበሉት ተቀበሉ ወስኪ እዚ ጽንዓት እዚ እዚ ሓቦሲ እዚ መንፈስ እዚ ኣብ ውሽጥና ክእቱ ዝፈተወ ሃሌሉያ ምስጋናዬን ያዜምኩ ባንተ ደስ ይለኛል በክፉ በሚፈልጉኝ ፊት ሞገስ አጎናጽፈኸኛል ዓለም ብትሰርዘኝም የሕይወት መዝገብ አውቆኛል እስከ መጨረሻው ድረስ ሕይወቴ ባንተ ይጸና ሕይወቴ ባንተ ይጸና በአኻይ ድብርተ ሕይወቴ ባንተ ይጸና ንዓኻይ ዘምልኽ ንዓኻይ ዘዕብድ ንዓኻይ ዘምልኽ በሉ እስኪ ቤትካ እናሪኢኹ ሰናይካ እናሪኢኹ ሓይልኻ በሎ ሓይልኻ እናሪ ፍቕርኻ እናሪኢኹ ስልጣንካ በሎዎች እናሪኢኹ ክብርኻ በልዎ ክብርኻ እናሪኢኹ ንዓኻየ ዘምልኽ ንዓኻየ ዘኽብእ ንዓኻየ ዘምልኽ ንዓኻየ የሱስ ዕቤትካ
እስኪ ክብሩ በክብሩ ራእይ ወጎይታ ስልጣንካ እናሪኽ እቤትካ እናሪኽ ስልጣንካ እናሪኽ ሓይልኻ እናሪኽ እስኪ ኣመስግኖ ነዚ ጎይታ እዚ ብእልልታኹም ብጣቅዒትኩም ሕጅውን ንሱ ሓያል እዩ እሱ ክቡር እዩ እሱ ስልጡን እዩ ሃሌሉያ ጎይታ ነመስግነካ ኣለና ብርግፅ ኣብ ውሽጥና ትብዓት ክንስእኽን ከለና ፍርሓት ክስማዓና ከሎ እንታይ ክገብር ክትብሉ ከለኹም መልሲ ንኣኹም እንታይ ከም ዝመፀልኩም ኣይፈልጥን ንኣይ ግን ከምዚ ዝብል ቃል እዩ ዝመፅእ ህድእ በሉ እሞ ኣነ ኣምላኽ ምዃነይ ኣስተብህል ሃሌሉያ ህድእ በሉ እሞ ኣነ ኣምላኽ ምዃነይ ኣስተብህል ሎሚ እውን ንዓኺ እሲ ዝብለኪ ሎሚ እውን ንዓኻ ንሱ ዝብለካ ህድእ በሉ እሞ እስኪ ዓዊልና ንበሎ ህድእ በሉ እሞ ኣነ ኣምላኽ ምዃነይ ኣስተብህል ኖ ዳት ኣይ ኣም ጋድ እዩ ዝብል ኣምላኽ ምዃነይ ፍለጥ ኣተ ኣምላኽና ኣምላኽ ኣተ ኣምላኽ ኣምላኽ ሎሞን ተኣምራት ክገብር ይኽእል እዩ ሎሞን ከደንቐካ ይኽእል እዩ ሎሞን ታሪኽ ክቕይር ይኽእል እዩ ሎሞን ካብቲ ዘለናዮ ዝኾነ ይኹን ዝኸብደና ነገር ከውፃኣና ይኽእል እዩ እስኪ ነዚ ጎይታ እዚ ብእልልታን ብጣቅዒትን ባርኾ ሃሌሉያ ክብሪ ወኣምላኽ ነመስግነካ ኣለና ብሓቂ ቃልካ መፅኡ ከተበርታዓና ብሓቂ እግዚኣብሔር ሰብኣይኩን ኢልካ ከተጀግን ህዝብኻ ከተበርታዕ ህዝብኻ ሎሚ እውን ካብቲ ንሓስቦ ካብቲ ንልምኖ ካብቲ ጉዳይና ንላዕሊ ዝኾነ ነገር ክትገብር ስኻ ስለ ዘመፅኻ ከተበርታዓና ተመስገን ጁን እግዚኣብሔር ኮንፊደንስ ኣቦይ በኣኻ ምትእምማና ውሽጥና ክትፈጠር በኣኻ ድማ ምስዓር ከም ንኽእል ጎይታ እግዚኣብሔር ከተርእየና ስለ ዝመፅኻ በቲ ዘፍቀረኒ ብእኡ ኣፀቢቕና ይስዕር እየ በቲ ዘፍቀረና ብእኡ ኣፀቢቕና ንስዕር ኢና ልብኹም ወዲቑኩም ንዝነበረ ተስፋኹም ፋሒሉ እንታይ ክገብር ንትብሉ ዝነበርኩም ጎይታ እግዚኣብሔር ግን ታሪኽ ክሰርሕ ሎሚ ልብኹም ክድግፍ መፅኡ ኣሎ ሓይልኹም ክሕድስ መፅኡ ኣሎ ተስፋኹም ከለምልም መፅኡ ኣሎ ብርግፅ ንሱ ኣምላኽ እዩ እሱ ኣምላኽ እዩ ኣተ ኣሜን ኣብ ሰማይን ኣብ ምድርን ኣብ ፍጥረት ኩሉ ዝደለዮ ይገብር እስኪ ይገብር በሉ ዝደለዮ ይገብር በሉ እስኪ ኢየሱስ ክርስቶስ ጎይታ እዩ ጎይታ ስለ ህዝብኻ ተመስገን ሕጂውን ዝቃል እዚ ይውረሰና እዚ መንፈስ እዚ ይውሓጠና በዚ መንፈስ ዝተመሪሕና ክንወፅእ ክንኣቱ እዚ ፀጋ እዚ ኣብ ልዕለና ስለ ዝዘብነብካ ተመስገን ቃል ኣምላኽ ከምዚ ይብል ዝናብ ውህበትካ ኣዝነምካ ነታ ዝሓመቐት ርስትኻ ኣደልደልካያ ኢየሱስ ጎይታ እዩ ዝናብ ውህበቱ ስለ ዘዝነበ ከበርትዓና ስለ ዝፈተወ ክብሩ ንኡ ይኹን ጎይታ ሕጂውን ህዝብኻ ዝኸበዶ ካብ ዓቕሙ ንላዕሊ ዝኾነ ነገር ንስኻ ግን እግዚኣብሔር መፂኻ ነቲ ጉዳዩ እግዚኣብሔር ከተስግሮ ኣምላኺ ትብዓት ክትመልኦ ስለ ዝፈተኻ ተመስገን መንፈስካ ስለ ዝሃብካና ተመስገን ኣተዓብ ጎቦ መኒኻ ኣብ ቅድሚ ምስግና ጎልጎል ክትከውን ኢኻ ኣተዓብ ጎቦ መኒኻ ኣብ ቅድሚ ደቂ ኣምላኽ ጎልጎል ክትከውን ኢኻ ኣሜን በሉ ኣተዓብ ጎቦ መኒኻ ኣብ ቅድሚ ዘሩባቤል ጎልጎል ክትከውን ኢኻ ኣሜን ኣብ ቅድሚኺ ጎልጎል ክኸውን እዩ ኣብ ቅድሚኻ ጎልጎል ክኸውን እዩ እቲ ምሳኻ ዘሎ ሰዓሪ እዩ ስለዚ ድማ በቲ ዘፍቀረና ብኡ ኣፀቢቕና ንስዓር ኢና
እግዚአብሔር ናይ በረኸት እዳው ብላዕሊ ህዝብኻ ይኹን ዘርግሑ እስኪ ንበረኸት እዳውኩም ሕጂውን ጸጋ ብላዕሊ ይኹም ይውሓዝ መንፈስ ኣምላኽ ሕጂውን ብምልኣት ይደርኽኩም ብጸግኡ ጸብለን የብልኩም موسى متاهم بإግዚአብሔር ዝተሐለወ ይኹን እግዚአብሔር ይሐልኹምን እግዚአብሔር ድማ ይባርኽኩም እግዚአብሔር ገጹ ይብርሃልኩም ጸጋ አይሃብኩም እግዚአብሔር ገጹ ናባኹም ይመልስ ሰላሙ ድማ ይሃብኩም እግዚአብሔር ይባርኽኩም እግዚአብሔር ይሐልኹም እግዚአብሔር ገጹ ይብርሃልኩም እግዚአብሔር ጸጋ አይሃብኩም እግዚአብሔር ገጹ ናባኹም ይመልስ ሰላም ድማ ይሃብኩም كبيت እግዚአብሔር بسم እግዚአብሔር ተባረክኩም ይኹም በመውጻኩም ብሩኻት ይኹም በመታውኩም ብሩኻት ይኹም አምድቃስኩም ብሩኻት ይኹም አምትሳኩም ብሩኻት ይኹም ዝሓዝኩም ወዘበለ ክባረኽ ዝተንከፍኩም ክባረኽ ዝተንከፍኩም ወዘበለ ክባረኽ ተሓስቦ ወዘበለ ኩሉ بسم ኢየሱስ ብሩኽ ክኸውን እዚ ሰሙን እዚ ናይ መቅናዕ ናይ ምስላጥ ናይ ዓወት ሰሙን ክኾነልኩም ብጎይታ በኢየሱስ ስም كبيت እግዚአብሔር نبارككم هلونا كبرنا زغويتازي هاليلويا ازي كبرامو تعبوا يا اخلا ننبر الله منفس እግዚአብሔር አውሽጥኩም አብ ነገር አታዓብጎቦ መንይኻ አብ ቅድመ ምስክና ጎልጎል ኸውኒኻ ጎልጎል ኮይኑለዩ ጎልጎል ኮይኑለይ ሓጹር ዘበለ ሁሉ እግዚአብሔር አልዒልለይ ድንበራተይ ኩሉ እግዚአብሔር አስቢሕለይ ዘይለምሕወት የለበይ ሃሌሉያ ለዚ ጎይታ ዝክብር ሃቡ እግዚአብሔር ይባረኩም ተባረኹ እግዚአብሔር ይመስገን ኪዱ ብለኩም አለው ፓስተር ጎይታ ይባረኩም በሰላም ኪዱ ሰሙንዚ በሐቅ ከምቲ እግዚአብሔር ዝበለና በቃሉ ነስራስል እግዚአብሔር ካናይ በረኸት እዳውኩም መልአናዩ ምናልባት ለመጀመሪያ ጊዜ መጽኤ ጎይታ አይተቀበልኩም ትብሉ መጽኤኩም ትረኽቡና ትኽእሉ ይኹም ኣብ ቅድሚት ጎይታ ምሳኹም ጎይታ ባረኩም ሰላም ኪዱ ቴንክ ዩ